ຕອນນີ້ຖືກປັບ ໜ້າຈະປັບໃໝ່ນະທຸກຄົນ ເພາະວ່າເຮົາຈອດ ກໍຄິດວ່າຈອດໄດ້ເນາະທຸກຄົນເນາະ ເຫັນລົດຄົນອື່ນຈອດໄດ້ເນາະ. ດຽວຕອນນີ້ຖືກຕຳຫຼວດຈະປັບນະ ເຮົາຖ້ານຳກັນນະທຸກຄົນ. ເຫັນບໍ່ທຸກຄົນ? ຄົນກໍຫຼັ່ງໄຫຼເຂົ້າມາເນາະ ຫຼາຍແຮງ. ສະບາຍດີທຸກຄົນ ສະບາຍດີ ຍິນດີຕ້ອນຮັບທຸກຄົນເຂົ້າສູ່ຊ່ອງບຸນມານີບ່າວລາວເໜືອ. ທຸກຄົນ ຕອນນີ້ບຸນມານີກໍກຳລັງເດີນທາງກັບອ້າຍຄຳຫຼ້າ. ສະບາຍດີອ້າຍ. ສະບາຍດີ. ໂດຍເນາະ ພໍດີອັນ ມີພີ່ໂຈ້ເນາະ ເພິ່ນເປັນຄົນໄທ ແລ້ວເພິ່ນຊິພາບ່າວບຸນມານີໄປຫຼິ້ນທີ່ໜອງຄາຍໜ້ອຍໜຶ່ງເນາະ ສຳລັບມື້ນີ້ວັນເສົາເນາະ ໄປຫຼິ້ນ ແລ້ວກໍ ເພາະວ່າບ່າວບຸນມານີກໍບໍ່ຄ່ອຍໄດ້ໄປຫຼິ້ນຢູ່ເມືອງໄທຫັ້ນນະ ກໍເລີຍວ່າຊິໄປຫຼິ້ນແຖວໜອງຄາຍເນາະ ກໍເປັນປະມານຄັ້ງທີສອງ ຄັ້ງທີສາມເນາະ. ບ່າວບຸນມານີໄປແຕ່ລະເທື່ອແມ່ນໄປຢູ່ ໄປວຽກເນາະ ໄປຮອດບ່ອນວຽກແລ້ວກໍຢຸດຊ່ອຍວຽກເຂົາເຈົ້າແຫຼະ ແຕ່ວ່າມື້ນີ້ບຸນມານີກໍມີໂອກາດໄດ້ໄປເນາະ ພີ່ໂຈ້ເພິ່ນວ່າຊິພາໄປຫຼິ້ນໂນ່ນນີ້ນັ້ນ ປະມານນັ້ນນະທຸກຄົນ. ແລ້ວກໍຖ້າເບິ່ງນຳກັນວ່າຊິໄປໃສແດ່ ແລ້ວບຸນມານີກໍຊິຖ່າຍຄລິບໃຫ້ທຸກຄົນໄດ້ເຫັນເນາະ. ໂອເຄ ຕອນນີ້ກຳລັງເດີນທາງໄປແລ້ວເນາະ ກັບອ້າຍຄຳຫຼ້າເພິ່ນ. ດຽວເຮົາໄປເຈີກັນຢູ່ດ່ານເລີຍ ຢູ່ໜ້າດ່ານເລີຍເນາະ ບ່ອນເຂົາເຈົ້າກວດພາສປອດ ຫຼືວ່າໜັງສືຜ່ານແດນ ໄປເຈີກັນຢູ່ພຸ້ນເລີຍເນາະ. ທຸກຄົນ ຕອນນີ້ເຮົາກໍມາຮອດໜ້າດ່ານແລ້ວນະທຸກຄົນ ຫຼືວ່າພາສາໄທເຂົາເຈົ້າເອີ້ນຫຍັງ? ກະດ່ານ ດ່ານຄືກັນເນາະ ເອີ້ນດ່ານຄືກັນ ມາຮອດດ່ານແລ້ວ. ຄົນກໍລົດຫຼາຍແຮງທຸກຄົນ. ໂອເຄ ເອົາໜັງສືມາຊື້ເບຍເລີຍ. ມີຄົນໄປທ່ຽວທີ່ແບບຢູ່ໜອງຄາຍສະເພາະທຸກຄົນເນາະ ເພາະວ່າຄົນຫຼາຍແຮງ ເຫັນບໍ່? ທຸກຄົນເນາະ ຕອນນີ້ເຮົາກໍໄດ້ເອກະສານເນາະ ການເສຍພາສີອີ່ຫຍັງແລ້ວໆນະທຸກຄົນເນາະ. ດຽວກໍຈະ ຂັ້ນຕອນຕໍ່ໄປແມ່ນບ່າວບຸນມານີຈະຢູ່ນີ້ຖ້າອ້າຍເພິ່ນ ຢູ່ນີ້ຖ້າເພິ່ນນະທຸກຄົນ. ລົດເຕັມເລີຍ ວ້າວ. ເພິ່ນກໍມີການເຊັກຢູ່ນີ້ນະທຸກຄົນ ປະມານນີ້ ລົດເຕັມເລີຍ. ເປັນຄັ້ງແລກນະທຸກຄົນທີ່ບ່າວບຸນມານີຈະໄດ້ໄປຫຼິ້ນໜ້ອຍໜຶ່ງທີ່ໜອງຄາຍເນາະ ເພາະວ່າແຕ່ລະເທື່ອໄປກໍໄປວຽກ ຊຸດນີ້ແມ່ນໄປແບບຈະມີພີ່ໂຈ້ພາໄປຫຼິ້ນເດ້ ປະມານນັ້ນນະທຸກຄົນ. ແລ້ວດຽວເຮົາກະຖ້າເບິ່ງວ່າເພິ່ນຊິພາບ່າວບຸນມານີໄປໃສເດ້ເນາະ ບ່າວບຸນມານີກໍຢາກໄປຫັ້ນແຫຼະເນາະ ຢາກເຫັນ ພາໄປໃສກໍຈະໄປບ່ອນນັ້ນ. ເປັນຈັ່ງໃດເຮົາກໍໄປຕິດຕາມກັນເນາະ. ອັນນີ້ເຮົາ ເອກະສານເຮົາກໍຢືນຖ້າອ້າຍເນາະ ຢືນຖ້າອ້າຍ. ນີ້ກໍຈະເປັນບ່ອນກວດລົດເນາະ ວ່າເພິ່ນມີສິນຄ້າຫຍັງແດ່ເນາະ ເອົາຫຍັງໄປແດ່ນະທຸກຄົນ ກໍໄດ້ກວດເນາະ. ກໍຈະມີຕຳຫຼວດໜ່ວຍກ່ຽວຂ້ອງທີ່ເພິ່ນຢືນຢູ່ທີ່ນີ້ເນາະ ກວດລົດ ກວດກາລົດ ເຊັກວ່າເອົາຫຍັງເຂົ້າໄປແດ່ໃນເມືອງໄທ ກໍປະມານນັ້ນນະທຸກຄົນ. ດຽວບ່າວບຸນມານີກໍຢືນຖ້າອ້າຍ ຕອນນັ້ນກໍເພິ່ນກໍມາແລ້ວ. ສະບາຍດີ ຄັນນີ້ເຈົ້າ. ດຽວບ່າວບຸນມານີຊິ ໂອ້ ເຮົາຕ້ອງໄດ້ກວດເນາະທຸກຄົນ. ອັນນີ້ແມ່ນເບຍ ເບຍ ອັນນີ້ແມ່ນເຄື່ອງຢູ່ໃນລົດ. ຕອນນີ້ເຮົາກວດລົດແລ້ວນະທຸກຄົນ. ໄດ້ແລ້ວບໍ່? ໂອເຄ ອັນນີ້ໄວ້ນີ້ບໍ່? ໄປພຸ້ນເຮົາຍັງກວດບໍ່? ວຸ້ນເລີຍທຸກຄົນ. ຕອນນີ້ກຳລັງຂ້າມໄປແລ້ວ ປະກອບເອກະສານແລ້ວ ປະກອບເອກະສານແລ້ວນະທຸກຄົນ. ກໍກຳລັງຊິຂ້າມ ຂ້າມຂົວໄປ ຂ້າມສະພານໄປເນາະ. ຈຸດຂ້າມຂົວມິດຕະພາບ ຈຸດທີ 1 ອັນນີ້ເນາະ ຈຸດທີ 1 ຈຸດແລກຂອງ ສປປ ລາວ ຈະເລີ່ມຂຶ້ນແລ້ວ. ຂຶ້ນສະພານ. ເສັ້ນກາງກໍຈະເປັນເສັ້ນທາງລົດໄຟ. ເລີ່ມເຂົ້າສະພານແລ້ວ ເລີ່ມຂຶ້ນສະພານໄປແລ້ວ. ເຂົ້າມາເມືອງໄທປຶບເນາະ ອາດຈະບໍ່ມີສັນຍານເລີຍເນາະ. ບຸນມານີ້ກໍໄດ້ໃຊ້ຊິມເນັດເມືອງໄທ ແຕ່ວ່າບໍ່ຮູ້ວ່າມັນຈະເນັດຍັງຫຼືບໍ່. ນີ້ທຸກຄົນ ໃກ້ຈະເຫັນທຸງຊາດໄທແລ້ວເນາະ ເລີ່ມເປັນທຸງຊາດໄທແລ້ວ. ດຽວຮອດດ່ານເຮົາກໍຈະໄດ້ກວດອີກ. ມືດເລີຍນະທຸກຄົນ ເພາະວ່າມີຝຸ່ນ PM 2.5 ຊ່ວງນີ້ມີຝຸ່ນຫຼາຍ. ຮອດແລ້ວ. ຜ່ານດ່ານມາແລ້ວທຸກຄົນ. ຄາຍແລ້ວ. ຍິນດີຕ້ອນຮັບເຂົ້າສູ່ໜອງຄາຍ ປະເທດໄທນະຄັບ. ນີ້ ທຸກຄົນ ຕອນນີ້ເຮົາກະມາຮອດແລ້ວເນາະ ທີ່ດ່ານໜອງຄາຍ. ລົດໂດຍສານຊິດຊ້າຍ, ລົດບຸກຄົນຊິດຂວາ, ຊິດຂວາປະມານນັ້ນ. ມາຮອດໜ້າດ່ານນີ້ແລ້ວ. ໄທແລນ ໄທແລນ ນັ່ງຊົມບັນຍາກາດໄປ. ຢູ່ນີ້ຕໍ່ຄິວນະທຸກຄົນ ການຕຳຫຼວດຄົນ ແມ່ນຫຍັງເກາະ ຕວດຄົນເຂົ້າເມືອງປະມານນັ້ນ. ດຽວວັນນີ້ກໍຢູ່ນີ້ເພື່ອເອົາກຽມປ້ຳບັດພາສະປອດ. ແຖວໃດຄົນກໍເຕັມເລີຍນະທຸກຄົນ ຕອນນີ້ເນາະ ຄົນເຕັມເລີຍເນາະ. ເບິ່ງບ່ອນກວດ ບ່ອນເຊັກ ບ່ອນຕວດຄົນເຂົ້າເມືອງຢູ່ໃສກໍເຕັມເລີຍ ເຫັນບໍ່? ຄົນເຕັມເລີຍນະທຸກຄົນ. ອໍ ມາໄທຫຼາຍແຮງນະທຸກຄົນ ເຂົາເຈົ້າແບບມາທ່ຽວມາຫຍັງປະມານນັ້ນນະ ເຫັນບໍ່? ຄົນເຕັມເລີຍ. ຕອນນີ້ບຸນມະນີກໍຢືນຕໍ່ແຖວນະ ຄົນເຕັມເລີຍ. ເຕັມ ຖ້າເບິ່ງນຳກັນນະທຸກຄົນ ເພາະວ່າມັນຍາວແຮງເນາະ ອາດຊິດົນໜ້ອຍໜຶ່ງເນາະ. ກ່ອນຈະຮອດພຸ້ນກໍປະມານ ໂອ້ ຮອດ 20 ຄົນພຸ້ນບໍ ປະມານນັ້ນ. ດຽວເຮົາກໍລະ ຖ້າໄປນຳກັນເນາະ ຖ້າໄປນຳກັນ ແລ້ວກໍໄດ້ປ້ຳ. ຄົນຫຼາຍເນາະ ຄົນລາວ ສ່ວນຫຼາຍຄົນລາວໄປເຮັດວຽກບໍ່ ຫຼືວ່າໄປທ່ຽວປະມານນັ້ນ. ຕອນນີ້ໄດ້ປ້ຳເອກະສານແລ້ວນະທຸກຄົນ ກຳລັງຊິໄປຂຶ້ນລົດ ແລ້ວກໍຈະໄປຫາພີ່ໂຈ້ນະ ພີ່ໂຈ້ຢູ່ຝັ່ງໜອງຄາຍນີ້ຖ້າແລ້ວເນາະ. ດຽວຈະໄປເຈີເພິ່ນຢູ່ທາງນັ້ນເລີຍນະທຸກຄົນນະ. ແລ້ວເຮົາກໍໄປຕິດຕາມນຳກັນເນາະ ໄປຕິດຕາມເບິ່ງນຳກັນ. ໂອ້ ຄ່ອຍລັອກ. ຕຶກໃໝ່ຊ້ຳບາດນີ້. ອໍ ເປັນຈັ່ງໃດເນາະທຸກຄົນ ຕອນນີ້ກໍຖືກເຂົາຕຳຫຼວດລັອກກົງເນາະ ກົງລົດ. ຕອນນີ້ຖືກປັບ ໜ້າຈະປັບໃໝ່ນະທຸກຄົນ ເພາະວ່າເຮົາຈອດ ກໍຄິດວ່າຈອດໄດ້ເນາະທຸກຄົນເນາະ ເຫັນລົດຄົນອື່ນຈອດໄດ້ເນາະ ແຕ່ວ່າຕອນນີ້ຖືກຕຳຫຼວດຈະປັບນະ ກໍຖ້ານຳກັນນະທຸກຄົນ ເຫັນບໍ່ທຸກຄົນ? ຄົນກໍຫຼັ່ງໄຫຼເຂົ້າມາເນາະ ຫຼາຍແຮງ ທຸກຄົນເນາະ. ມື້ກີ້ນີ້ເນາະ ໄດ້ເຈີເຫດການທີ່ແບບວ່າປັບໃໝ 100 ເນາະ. ທີ່ຈິງເຮົາບໍ່ຮູ້ວ່າຈອດຫຼືບໍ່ນະທຸກຄົນ ແຕ່ເຂົາເຈົ້າບໍ່ໄດ້ຂຽນປ້າຍເນາະ ກໍໄດ້ເສຍໃຫ້ຕຳຫຼວດ 100 100 ບາດ ເພາະວ່າບໍ່ໄດ້ຂຽນປ້າຍຫ້າມຈອດເນາະ ເຮົາກໍບໍ່ຮູ້ ເຮົາກໍຈອດໄປເລີຍແຫຼະ ເພາະວ່າກໍມີບ່ອນຈອດຢູ່. ຄົນຫຼາຍແຮງທຸກຄົນ. ມື້ເຮົາໄປ ມາທຸກຄົນ ດ່ານພົມແດນໜອງຄາຍ. ອັນນີ້ກໍເຈີດ່ານນັ້ນອີກ ດ່ານຕຳຫຼວດນັ້ນອີກ ບໍ່ຈະມາໄດ້. ໂອ້ຍ ຂີ່ລົດມານະທຸກຄົນ ກໍເຈີບ່ອນທີ່ແບບແປງເສັ້ນທາງນະທຸກຄົນ ແປງເສັ້ນທາງ ຖະໜົນກວ້າງແຮງນະທຸກຄົນ ຖະໜົນ. ບ່ອນໃດທີ່ແບບວ່າບໍ່ດີ ເຂົາເຈົ້າກໍສ້ອມແປງໃໝ່ ເຮັດຄືນໃໝ່ເນາະ. ທາງເຂົ້າມາລົງໂຄ້ງເອງເລີຍ. ສະບາຍດີພີ່ໂຈ້ ສະບາຍດີ ຂໍກອດໜ່ອຍຄັບ ສະຫວັດດີຄັບ. ວ້າວ ເມື່ອກີ້ໃຫ້ເພື່ອນກົດຕິດຕາມບຸນມະນີຢູ່ ບໍ່ຕ້ອງເອົາອອກສື່ເດີ ອາຍເຂົາ. ບໍ່ ໄມ່ເປັນໄລ. ໃນທີ່ດ່ານເຍອະມາກ ໄປກິນແໜມເນືອງເລີຍ. ເຈີພີ່ໂຈ້ແລ້ວທຸກຄົນ ພີ່ໂຈ້ ສະບາຍດີ. ສະບາຍດີ. ພີ່ໂຈ້ ຖ້າດົນບໍ່? ໄມ່ດົນຫຼອກ ຊົ່ວໂມງດຽວ ຊົ່ວໂມງດຽວ ໂອເຄຄັບ. ມາເຖິງຕັ້ງແຕ່ 9 ໂມງເຊົ້າ. ອໍ ໂດຍໆ. ໄຟນີ້ ໄຟແດງນີ້ຕາຍແນ່ນອນ. ເອີ ໄຟນີ້ເຂົາເປີດໃຫ້ຕ່າງຄົນຕ່າງໄປໄດ້ ໃຫ້ດູດີໆ. ແຕ່ຝັ່ງນັ້ນແດງ ຝັ່ງນັ້ນແດງຕະຫຼອດ ຝັ່ງນີ້ເຫຼືອງໄດ້. ໄປເສັ້ນໃນນີ້ໄດ້ ແລ້ວດຽວເຂົາໄປອອກຕົງນັ້ນນະ ຄິດ ໂອເຄ ບຂສ. ທຸກຄົນເນາະ ຖ້າວ່າເບົາ ວັດກ່ອນ ເຖິງວັດກ່ອນນະ. ຖ້າວ່າບ່າວບຸນມະນີໄດ້ໄປແບບບໍ່ສ້າງຂີ່ລົດນະ ອັນນີ້ ເພາະວ່າ ຍັງໄມ່ເຖິງ ຍັງ ໄກ. ອັນນີ້ເຮົາຕ້ອງໄປເລນຊ້າຍນະທຸກຄົນ. ເຮົາເຫັນລົດຈອດຢູ່ແຖວວັດເຍອະມາກທີ່ວັນເນີ້ຍ. ໃຊ່ ງານບຸນໃຊ່ໄໝ? ດີໃຈນະທີ່ໄດ້ເຈີພີ່ໂຈ້. ແມ່ນ ດີໃຈເລີຍ ແຊັດຄຸຍກັນຢູ່ເຟສບຸກຕະຫຼອດເນາະ ມາເຫັນກັນ. ນີ້ວັດໃຊ່ໄໝອະ? ຍັງໄມ່ໃຊ່ ວັດມັນຕ້ອງໄປຂຶ້ນສະຖານ ທ່ຽວອຸດອນ ທ່ຽວໜອງຄາຍເລີຍ ໄມ່ຕ້ອງກັບ ເຕີມນ້ຳມັນເລີຍ. ທ່ຽວໜອງຄາຍແລ້ວ ພรุ่ງນີ້ກັບເລີຍ ໄມ່ຕ້ອງຂ້າມໄປວຽງຈັນອີກ. ໄມ່ເອົາ ໄປ ຂ້າມໄດ້ເລີຍເຫລອ? ໄມ່ໃຊ່ ໄປອີກ ເຕີມນ້ຳມັນ ຍັງ ເອົາເຕີມນ້ຳມັນ ປະຕູ ດຽວອອກໄປກ່ອນກໍໄດ້. ເອີ ເຖິງແລ້ວເຫລອ? ເຕີມນີ້ໄງ ສາຍມື ແລ້ວເຂົາເຕີມກໍໄດ້ພີ່. ໄມ່ເອົາ ເຕີມເລີຍ ເຕີມເລີຍ ໄມ່ເອົາ ໄມ່ນີ້ນະ. ເຕີມນ້ຳມັນຄັບ ປຕທ.